କେନୁ ମୋର୍ ବାଙ୍କ ଚୁଲିଆ। ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା, ଇ କଥା ଗୁଟେ ଆଜି ମୋର୍ ମନେ ପଡ଼ିଲା ବା। କଳା କେନୁ ବାଙ୍କ ଚୁଲିଆ ଗୋ, କଳା କେନୁ ବାଙ୍କ ଚୁଲିଆ। ସଖା, ଆମର୍ ସଜନୀ ଆମକେ ସାଧବାରଟା କେଭେ ନି ଗଲା ତାକର୍। ହେଟା କାଁ? ସବୁବେଲେ ଇ ନଖରା ଗୁଟେ କରିଥିସେ, ସବୁବେଲେ। ଇ ପସରା ସବୁବେଲେ। ହେଥିର୍ ଲାଗି କଥାରେ କହେସନ୍, ବେଉସାରେ କାଁ ମଉସା ଗୋ ମାମୁ। ଆଗ କହିବ ବୁଝାଇ ଆହେ ଭାବଗ୍ରାହୀ, କହିବ ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା, ନ କହି ପାରିଲେ ତୋର ମହତ ଗଲା ବା। କଳା କେନୁ ବାଙ୍କ ଚୁଲିଆ ଗୋ, କଳା କେନୁ ବାଙ୍କ ଚୁଲିଆ। ମାମୁଁ ଗୋ, ଏତ୍କି ଲୁକେ ବାକେ କେନ୍ତା କରି ଭାଙ୍ଗ ଖାଇକରି ଥୁକି ପାରୁଛୁ, ତୋତେ ଧନ୍ୟବାଦ ଦଉଛେଁ ଗୋ। ଇ କୃଷ୍ଣଚନ୍ଦ୍ର ଭଗବାନ ମତେ ରାଧାକେ ଆନିଦେବେ ବୋଲି ପଠଉଛନ୍। ଇଟା ତ ଗୋଟେ ଜୀବନ ମରା ଲୁକଟେ ଗୋ। ଜୀବନ ମରା ଲୁକଟେ ଇଟା। ହଏ ଗୋ, ମୁଇଁ କାହାକେ ମାରିନି ଯେ ନାଇଁ ହେଲା କଥା। କାହାକେ ମାରିଛେ, କାହାକେ? ହେନ୍ତା ଇତାର କଥାବାର୍ତ୍ତା ମାନିକରି ଗଲୁ ମାମୁନି, ତୁଇ ବି ଜେଲଖାନା ଯିବୁ। ଜେଲଖାନା ଯିବୁ, ଇତାର କଥାବାର୍ତ୍ତା ମାନଲୁ ବୋଲେ, ଜାନିଛୁ? ଆଦେ, ପୁଲିସ ଆଜ୍ଞା ବି ଆଇଲେନ। ଇତାର ନାଁରେ କେସ୍ କରବାର କଥା। ଇ ଲୁକ ବାକ ବୋଲି ମାମୁଁ ନାଇଁ ଚିହ୍ନେ। ଏ ବାବୁ, ତୁଇ କାର ପକ୍ଷରେ ଅଛୁ ବାବୁ? ଆଚ୍ଛା, ତମ ମୋର୍ ସଖା ମୋର୍ ପକ୍ଷରେ ରହିକରି ଆମର ସଜନୀର ପକ୍ଷ ହଉଛେ। ନାଇଁ, ନାଇଁ, ତମେ ଜୀବନ ମରା ଲୁକ୍ କି ନାଇଁ କହ ତ। କାଁ ପ୍ରମାଣ ଅଛି? କେନେ ଦେଖିଛ ଗୋ? କାହାକେ ମାରିଛେ, କାହାକେ ମାରିଛେ କହିମି? କାହାକେ ମାରିଛେ? ହେ ପୁତନା ଅସୁରୀକେ ନାଇଁ ମାରି? ତମର ଦିହେଁ ଦୟା ଧରମ ଥିଲା କାଁ ଗୋ? ଉଲ୍ଟିଆ ସେ ବିଚରି କ୍ଷୀର ଖୁଆବାର ଲାଗି ତାର ପାଖକେ ଆଏଲା ଯେ ତାହାକେ ଦେଖ ତ, ହେ ଥୁତନା ଥି କୁଟି କୁଟି କରି ମାରିଦେଲା। ହେତି ଲାଗି ମାମୁଁ ଗୋ, ବୋଇଲେ ଜୀବନ ମାରିଦେବୁ? ହେତି ଲାଗି କାଁ ବୋଲି ପଚରୁଛି ଜାନିଛୁ? ଆଗ ପୁତୁନାର ପୂର୍ବ ଜନମ, କହିଦେବ ମୋର ମଧୁସୂଦନ ଗୋ, କହିଦେବ ମଧୁସୂଦନ। ଇ ପୁତୁନାର ପୂର୍ବ ଜନମ, କହିଦେବ ମଧୁସୂଦନ ବା, କହିଦେବ ମଧୁସୂଦନ। କହିବା ବୁଝାଇ ଆହେ ଭାବଗ୍ରାହୀ, କହିବା ବୁଝାଇ ଆହେ ଭାବଗ୍ରାହୀ। ନ କହି ପାରିଲେ ତୋର ମହତ ଗଲା, ନ କହି ପାରିଲେ ତୋର ମହତ ଗଲା ବା। କଳା କାନୁ ବାଙ୍କ ଚୁଲିଆ ଗୋ, କଳା କାନୁ ବାଙ୍କ ଚୁଲିଆ। ମାମୁଁ ଗୋ, ସେ ପୁତୁନାର ପୂର୍ବ ଜନ୍ମ କହେବେ, ଆର୍ କାଣା କହେବେ ଜାନିଛ? କେନ୍ ଦୁଷ କଲା, କେନ୍ କାରଣ ଲାଗି ସେ ପୁତୁନା ଅସୁରକେ ମାରିଥିଲେ? ଆଗ କହିଦେବ ଇଥିର୍ କାରଣ। ଆହେ ବାବାର ମଧୁସୂଦନ ଗୋ, ଆହେ ବାବା ମଧୁସୂଦନ। କହିଦେବ ଇଥିର୍ କାରଣ। ଆହେ ଏ ମା। ବାବୁ, ତୁଇ ରଖିଥା ନାଇଁ ଇଟା। ତୋର ବାପାକେ ଦେଖିଲୁ କାଁ, କେନ୍ ଆଡ଼େ ଗଲେ ଯେ? ନାଇଁ ଦେଖି ଗୋ, ନାଇଁ ଦେଖି। ଯେ ମା, ଯେ ମାମୁଁ ଗୋ, ଉଗ୍ରେ ବଲେ ପୁରାଣ ଦେବା ପ୍ରମାଣ, ଉଗ୍ରେ ବଲେ ପୁରାଣ ଦେବା ପ୍ରମାଣ। ଆହେ ବାପା ମୋର ମଧୁସୂଦନ ଗୋ, ଆହେ ବାପା ମୋର ମଧୁସୂଦନ। ଯଦି କୃଷ୍ଣଚନ୍ଦ୍ର ଭଗବାନ ପ୍ରକୃତରେ ହେଇଥିବ ବୋଇଲେ, ଇ ପୁତନାର ପୂର୍ବ ଜନ୍ମ କହେବ ନା ଗୋ ମାମୁଁ? ପୁତନାର ପୂର୍ବ ଜନ୍ମ କହେବ, ଆର୍ କେନ୍ କାରଣ ଲାଗି ତୁମେ ପୁତନାକେ ତୁମର ଥୁତନାରେ ମାରି ଦେଇଥିଲ? ଯଦି କୃଷ୍ଣଚନ୍ଦ୍ର ଭଗବାନ ହେଇଥିବ, ତ ବିଶ୍ୱାସ କରମି। ଆର୍ ରାଧାକେ ହେନ୍ତା ଡାକି ଆନବ, ଡାକି ଅନେଇ ପଠାବ, ଆର୍ ନାଇଁ ମାରବ ବୋଲେ କାଁ ବିଶ୍ୱାସ କରବୁ ମାମୁଁ? ହେଥିର୍ ଲାଗି ଡରୁଛୁ? ନାଇଁ ସଜନୀ, ହେନ୍ତା ନାଇଁ କରେ ଗୋ। କିଏ ଜାଣେ? ତ ବାବୁରେ, ଆମକେ ପୁତନାର କଥା ପଚରାଉଛନ୍। ହେଲେ ଗୁଟେ କଥା, କାଣା କହେବ? ତମେ ଆମର କଥା ମାନିକି ଯିବ କି କହ? ଆଗ ପହଲା ବିଶ୍ୱାସଟେ କରସି ତ, ଯିବାରଟା ଦୂରର କଥା ନା ଗୋ। ନା ଗୋ ସଜନୀ, ଉଏ, ଉଏ। ତମେ ମତେ ବିଶ୍ୱାସ ନାଇଁ କରି ପାରୁଛ। କାଁ ବିଶ୍ୱାସ? ମତେ ଚିହ୍ନି ନାଇଁ ପାରୁଛ। ଅନ୍ଧାର ରାତି ମହାକାଲିଆ ନା ଗୋ। ସତ୍ କଥା ବାବୁରେ। ଯେତେବେଲେ ଇନ୍ଦ୍ର କ୍ରୋଧରେ ଯେତେବେଲେ ଜଳ ବର୍ଷା ହେଉଥିଲା, ସେ ବେଲେ ଭାସୁଥିଲ ତମେ, ହଇ, ହଇ। ସେଇ ସମୟରେ ହରି ରକ୍ଷା କର, ରକ୍ଷା କର, ସେ ବେଲେକେ ଚିହ୍ନିଥିଲ ମତେ, ଯେ ରକ୍ଷା କର ବୋଲି ଡାକୁଥିଲ। ଆଜି ଚିହ୍ନି ନାଇଁ ପାରୁଛ ମତେ। ନାଇଁ, ସେତେବେଲେ ତ ମତେ କୃଷ୍ଣ ଭଲିଆ ଲାଗୁଥିଲା, ଏବେ ତ କୃଷ୍ଣ ଭଲିଆ ନାଇଁ ଲାଗବାର ଗୋ। ତୁମର ସାଜୁ ସଜ୍ଜା କାଇଛେ କୃଷ୍ଣ, ତୁମର ମାଲି କାହିଁ, ତୁମର ହାର କାହିଁ? କୃଷ୍ଣ ମାନେ ଏନ୍ତାଟା ବାହାରସନ୍? ମାଲି ହାର ହେଟା ଘରେ ଥୋଇ ଦେଇକିରି ଆଇଛୁ, ଚୁନି ଚୁନି। ଗହନା କରିଛି। ହେନ୍ତା କା? ତମକେ ଦେବା ଲାଗି। ତ ବାବୁରେ, ଇଟା କହିଦେମା, ତାହେଲେ ଶୁଣୁଥ ବଲେ। କହ, କହ। ଆଗ ବଡ଼ ମା। କହ। ଆଇଲେ ନ। ଇଏ ମାମୁଁ ନାଇଁ ଆଇଥିବ ବୋଲଥିନି। କିଏ କିଏ ଆଇଛ? ବିହା ହେଲ ନ? ହଏ ଗୋ, କାଁ ହେଲା? ଆମର ଲୁକ୍ ବାକ୍ ବୋଲି ପଚରେଇ ଦେଲି। ଉଲକିଟେ ହଉଛି। ନା ଗୋ, ଇଟା କହିଦେ ତମେ। ବିଶ୍ୱାସ କରମି। ସତେ ବିଶ୍ୱାସ କରବ? ସତେ ବିଶ୍ୱାସ କରମି। ହେଲେ ମୋର୍ ମାଇକେ ଆନି ଯିବ ତ? ଆନିଦେମି, ଆର୍ ତୁମର ମାଇକେ ଯଦି ନାଇଁ ଆନି ଦେଇ ପାରମି, ମୁଇଁ ତୁମର ଠାନେ ରହେମି। I, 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 I. ତୋତେ ବେଶୀ ବାଧୁଛି। ମତେ ବୋଇଲେ ତୁଇ ଟର୍ କରୁଛୁ, ଆର୍ ରାଧାକେ ବୋଇଲେ ଆମା, ମାମା, ମାମା। କହିଦିଅ ଗୋ ବା। ସତେ? ତାହେଲେ ଶୁଣୁଥ ସଜନୀ। କହ, କହ। ତ ବାବୁରେ, କହିଦେମା। ଆଗୋ ସ୍ୱର୍ଗର ମିନକା ଅଟେ ପୁତୁନା, ଆଗୋ ସ୍ୱର୍ଗର ମିନକା ଅଟେ ପୁତୁନା, ଆଗୋ ଇନ୍ଦ୍ର ସଭାରେ ନୃତ୍ୟ କଲା ବେଳେ ତା ଅଙ୍ଗରୁ କାଣା ହେଇଥିଲା ଜାଣିଛୁ? କାଣା ଗୋ ବାବୁ? ଆଗୋ ତା ଅଙ୍ଗରୁ ବସନ ହୋଇବାରୁ ଭିନ୍ନ, ଆଗୋ ତା ଅଙ୍ଗରୁ ବସନ ହୋଇବାରୁ ଭିନ୍ନ, ଶାପ ଦେଲେ ଶଚୀ ସାଇ ସଜନୀ ଗୋ, ଅସୁରନୀ ହେବୁ ତୁହି। ଶାପ ଦେଲେ ଶଚୀ ସାଇ ସଜନୀ ଗୋ, ଅସୁରୁଣୀ ହେବୁ ତୁହି। ସଜନୀ, ଯେତେବେଳେ ସ୍ୱର୍ଗରେ ଇନ୍ଦ୍ର ସଭାରେ ତ ମିନକା କାଣା କରୁଥିଲା? ନୃତ୍ୟ କରୁଥିଲା। ଆଚ୍ଛା, ଆଚ୍ଛା। ତ ସେହି ସମୟରେ ତାଙ୍କର ଅଙ୍ଗରୁ ବସନ କପଡ଼ା ଟିକେ ଖୋଲିଗଲା। ହଏ, ହଏ। ତ ସେହି ସମୟରେ ସଭାରେ ଉପସ୍ଥିତ ଯେତେ ଅଛନ୍ତି ଦେବଗଣ, ସବୁ ଲଜ୍ଜାରେ ହେଲେ। ତ ଇନ୍ଦ୍ର ତାକେ ଶାପ ଦେଲେ, କାଁ ବୋଲି କରି? କାଁ ବୋଲି ଗୋ ବାବୁ? ଏହି ସଭାରେ ତୋର ବସନ ଖୋଲି ଯାଇଛେ, ତୁ ଗୋଟେ ଅସୁର ଭଳିଆ କାମଟେ କରିଛୁ। ଯେ ମାମୁଁ ଗୋ, ଆମର ସେ ଟଙ୍କ ଆଜ୍ଞାକୁ ଆଉ ଯେତେ ଆଜ୍ଞା ମାନେ ବି ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ଆର୍ ଆମର ସେ ଛୋଟ ବାବୁ ଗୁଟେ ଆସିକିରି ଆମର କଳାର ସମ୍ମାନ ରଖିଛନ୍ତି, ତାଙ୍କର ସହପରେ ଯାହିଁ ଗଲେ ବି ସେ ଆଜ୍ଞା ମାନେ ସର୍ବସ୍ୱରେ ରଖିତ ବଲାନ ଦେଖ ବା। ଯାହିଁ ଗଲେ ବି ସର୍ବସ୍ୱରେ ବଲାନ ଦେଖ ବା। ସଦା ସର୍ବଦା ମା ଦକ୍ଷିଣକାଳୀ ସୁରେଶ୍ୱରୀ ମା ଭବାନୀ ଛତ୍ର ଭଳି ରଖିତ ବଲାନ ଦେଖ ବା। ହରି ବୋଲ। ତାପରେ କାଣା ହେଇଛେ ଯେତେବେଳେ କାଣା ଗୋ? ସେଇ ସଭା ମଧ୍ୟରେ ଯେତେବେଳେ ବସନ ଖୁଲି ଯାଇଛେ, ହଏ, ହଏ। ସେଇ ସମୟରେ କ୍ରୋଧ ହେଇକି ରାଗ ହେଇକରି ଇନ୍ଦ୍ର ଶାପ ଦେଇଛନ୍, ଅସୁର ଭଳିଆ କାମ କରୁଛୁ, ତୁଇ ଅସୁର ହେଇକି ଜନ୍ମ ହେବା ଦ୍ୱାପର ଯୁଗରେ। ଆଚ୍ଛା, ଆଚ୍ଛା। ତ ସେ ବେଲେକେ ତ ସେ ମେନକା କାଣା କରିଛନ୍? କାଣା ଗୋ? ତାଙ୍କର ପାଦ ତଲେ ପଡି ଯାଇଛନ୍। ହଁ, ହଁ। ଆର୍ କାଁ ବୋଲଛନ୍? କାଁ ବୋଲଛନ୍? ହେ ପ୍ରଭୁ, ମତେ କ୍ଷମା କରିଦିଅ, ମୁଁ କିଛି ଜାଣି ନାଇଁ ପାରି, ଭୁଲ ହେଇଯାଇଛି ମୋର। ହଏ, ହଏ। ମତେ କ୍ଷମା କରିଦିଅ। ଠିକ ଅଛି, ଗୁଟେ ଉପାୟ ଅଛି। କେନ୍ ସମୟରେ ଅଛି? କେନ୍ ସମୟରେ ବାବୁ? ଆଗୋ ତୋ ସ୍ତନରେ ବିଷ ରହିବ ଜାଣ, ଆଗୋ ତୋ ସ୍ତନରେ ବିଷ ରହିବ ଜାଣ, ମାତା ମାତା ରୂପେ କ୍ଷୀର ଦେବୁ ତୁ ପୁଣ, ଆଗୋ ମାତା ରୂପେ କ୍ଷୀର ଦେବୁ ତୁ ପୁଣ, ଆଗୋ ତୋ କ୍ଷୀର ଖାଇଣ ଘେଣିବ ପରାଣ। ହଏ, ହଏ। ଆଗୋ ତୋ କ୍ଷୀର ଖାଇଣ ଘେଣିବ ପରାଣ। ଆଚ୍ଛା, ଆଚ୍ଛା, ଆଚ୍ଛା। ଜନ୍ମ ହୋଇଥିବ କୃଷ୍ଣ ସଜନୀ ଗୋ, ଜନ୍ମ ହୋଇଥିବ କୃଷ୍ଣ। ଜନ୍ମ ହୋଇଥିବ କୃଷ୍ଣ ସଜନୀ ଗୋ, ଆସିବୁ ବୈକୁଣ୍ଠ ଧାମ। ତ ସେତେବେଲେ କହିଛନ୍ କାଁ ବୋଲିକରି ଜାଣିଛ? କାଁ ବୋଲି ଗୋ ବାବୁ? ତୋ ସ୍ତନରେ ବିଷ ହେଇକି କ୍ଷୀରଟେ ରହିବା। ଆଚ୍ଛା, ଆଚ୍ଛା। ତୋ କ୍ଷୀର ତୁଇ ମାତା ରୂପେ ଯାଇକରି କୃଷ୍ଣ ଭଗବାନକେ ପିଆବୁ। ହଏ, ହଏ। ତ ସେଇ କ୍ଷୀର ତୋତେ ପିଇକରି ତୋତେ ତୋର ମୃତ୍ୟୁ କରବା। ଆଚ୍ଛା, ଆଚ୍ଛା। ତେଣୁକରି ତୁଇ ବୈକୁଣ୍ଠପୁରକୁ ଆଇବୁ। ହେନ୍ତା କେଁ? ଆଗ ତେଣୁ କରି ତୁଇ ବୈକୁଣ୍ଠ ଧାମକୁ ଆସିବୁ ତୁରିତେ ଜାଣ ରେଣୁକା ଗୋ, ଆସିବୁ ତୁରିତେ ଜାଣ। ମେନକା ଜାଣ ସେ ଉପାସରି ତହି ଗୋ, ପୁତନା ଅଟେ ପ୍ରମାଣ। ସଖା, ବାବୁରେ, ଯେନ୍ଟା ପଚରେଇଥିଲେ ହେଟା ହେଲା ବୋଲି ପଚରେଇ ଦେଖ। ଏ ନାଳ ନନି। ମତେ ନନି ବୋଲୁଛେ। ଯେ ମାମୁଁ, ତୋତେ ହେଲା ମିତା ଲାଗଲା? ମତେ ହେଲା, ହେଲା ଲାଗୁଛେ। କିଏ ରେ ମୋର୍ କୁକୁରା ଢିଲ ଅତକି ବେଲୁ? ଆଗୋ ବା। ଏହେତେ ଟିକେ ବିଶ୍ୱାସ ଲାଗଲା କୃଷ୍ଣଚନ୍ଦ୍ର ଭଗବାନ ବୋଲି କରି। ହଏ। ନି, ନି ବିଶ୍ୱାସ ଲାଗଲା ଗୋ। ବାବୁରେ, ଯଦି ବିଶ୍ୱାସ ନାଇଁ ବି ଲାଗୁଛେ, ତ ହରିବଂଶରେ ପ୍ରମାଣ ଅଛେ ପ୍ରଥମ ଭାଗରେ, ତମେ ଯାଇକି ଦେଖି ବି ପାରବ। ଇଟା ହରିବଂଶରେ ଅଛେ? ହଁ, ହରିବଂଶର କଥା। ଆର୍ ମତେ ମୁଇଁ ସେ ପିଲା ବୋଲିକିରି ନି କହେ ତନ କାଁ ଗୋ ବାବୁ? ହଁ ସଜନୀ, ମୁଇଁ ତ। ହଏ ଗୋ। ତମେ ମତେ ଚିହ୍ନି ନାଇଁ ପାରୁଥିଲ ଗୋ। କାଁ ଚିହ୍ନିମି, ମୁଟା ଧୁମା ହେଇଗଲୁନ ଏବେ ନା ଗୋ, କାଣା କାଣା। ଯେ ରାଧା ନିକେ ଯିବାଟା ଯିମି। ହଁ। ହେଲେ ମୁଇଁ ଜାଣାବରେ ତାଣା ଦେଇ ପାରବ? କାଣା ନେବ ଯେ ଗୋ? ମାମୁଁ ଗୋ। ତାକେ ସେଟା ଜୁଡ଼େ ଦେଇଦେମା। ଆଗୋ କହି କରି ଦେଖ ତ। ମୁଇଁ ଜାଣାବରେ ତାଣା ଦେବ? ତମେ କହି କରି ଦେଖ। ଆହେ ମୋର ରସିଆ ପିଲା, ଆହେ ମୋର ରସିଆ ପିଲା। ହଁ। ଆର୍ ରାଧାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ଦେ, ଦାନ୍ତକେ ଦେଖାଇ ଦେ। କରୁଥିସି। ଆସି। ବାବୁରେ, ଏବେ ଯିବେ ଭଳିଆ ତ ମତେ ଲାଗୁଛି। ଏନ୍ତା ଦାନ୍ତ ଦେଖା ବୋଲେ ନାଇଁ ବି ଯା, ପଲେଇ ଯିମି। ଆଗୋ, ଆଗୋ, ଆଗୋ। ଆର୍ କେନ୍ତା? ହେନ୍ତା ନାଇଁ। ଯେ ମାମୁଁ ଗୋ, ଆହେ ମୋର ରସିଆ ପିଲା, ଆହେ ମୋର ରସିଆ ପିଲା, ଆର୍ ରାଧାଣୀ ଦେବୀ ଜବାବ ହେଲା, ଜବାବ ହେଲା ଗୋ। ମତେ କାଣା ଲାଞ୍ଚ ଦେବ ଭଲା ରସିଆରେ, ମତେ କାଣା ଲାଞ୍ଚ ଦେବ? ହେତେ କଥା ଯଦି କହିଥିଲେ ବାବୁ ବ୍ୟାଙ୍କକେ ଯାଇକରି ପଇସା ପତର କାଢ଼ିକରି ଆନିକରି ଘେନି ଦେତୁ। ମା, ତୁମେ ଯାହା ନ ସଇନୁ ସବୁ ବ୍ୟାଙ୍କ ଡିପୋଜିଟ। ବାବୁକେ, ବାବୁକେ ଯେନ୍ ଦିନୁ ତାର ଭାରା ବୁଜା ଦେଇଛେଁ, ହଁ। ସେ ଦିନୁ ବ୍ୟାଙ୍କ ଡିପୋଜିଟ ଏକା କହୁଛେ। ଆର୍ କେନା, କେନ୍ତା କରି ହେତେ ଦିନ କେନ୍ତା କରି ଛାଡ଼ିକରି ରହୁଥିଲା ସେ? ବ୍ୟାଙ୍କରେ ଯାଇକରି ପେଟରେ ରହୁଛେ। ହେନ୍ତା ବୋଲୁଛୁ। ମତେ କାଣା ଲାଞ୍ଚ ଦେବ ଭଲା ରସିଆରେ, ମତେ କାଣା ଲାଞ୍ଚ ଦେବ ଭଲା ରସିଆରେ। ଆରେ ଆହା ମୋର ରାଧିକା ଶୁନ। ସୁନା। ଆରେ ରାଧାନୀ ଦେବୁ ମୋର ସୁନ୍ଦନରେ। ଲାଞ୍ଚ ଦେବି ଅନେକ ମୁଇଁ ଧନ ସଜନୀରେ। ମତେ ଗାଁ ଗାଁ ଲାଗଲା, ଗାଁ ଗାଁ ଲାଗଲା, ଗାଁ ଗାଁ ଲାଗଲା, ଗାଁ ଗାଁ। ନି ଦାନ୍ତ ଦେଖାମି। ଦେଖୁଛ ଗୋ ଦାଦା, ମୋର୍ ମନକେ ପାଏଲା ବଇନି, କାଣା କାଣା ଦେବ ଗୋ ବାବୁ? ଆରେ କାନକେ କର୍ଣ୍ଣ ଫୁଲ। ଆରେ ନାକେ ବବି ଗୁନା ଜବାବ ମୋର ରେ। ଏ ମାଗୋ। ପିନ୍ଧି ହସୁଥିବୁ ମୁଲୁ ମୁଲୁ ସଜନୀରେ। ଆମର୍ ସେ ଭକ୍ତି ନିର୍ମାଲ୍ୟ ସାଉଣ୍ଡ ଅପରେଟର, ସେ ଆଜ୍ଞା ଆସିକିରି ଆଉ ଗୁଟେ ଆଜ୍ଞା ଆସିକିରି କଳାର ସମ୍ମାନ ରଖିଛନ୍ତି। ତାଙ୍କର ସହପରିବାରକୁ ଆମର ଦକ୍ଷିଣକାଳୀ ଗ୍ରାମ ଦେବାଦେବୀ ମା ଭବାନୀ ଛତ୍ର ଘୋଡ଼େ ରଖିଦେବେ। ଦେଖ। ହରି ବୋଲ। ଆହୁରି ବାରେ ହରି। ହରି ବୋଲ। ଆରେ ବାବୁ। ହଁ, ଆର୍ କାଣା କାଣା ଦରକାର? ଏନ୍ତା ଜିନିଷଟେ ଦେବ ଯେ ତୁମର ନାଁ ଯେନ୍ତି ରହେବା ନା ଗୋ। ପିଲା, ତୁଇ ଯାହା ଦେବାର ଅଛେ ଦେ। ଲାଷ୍ଟକେ ମୁଇଁ ବି ଦେମି। ଆଚ୍ଛା, ତୁଇ ବି ଦେବୁ? ହେଲେ କାଣା ଆନିଦେବ ବୋଲୁଛେ ଜାନିଛ? ଆଗ ସିନ୍ଦୁର କଜଲ ଡିସ୍କୋ ଫିତା। ଇ ସିନ୍ଦୁର କଜଲ ଡିସ୍କୋ ଫିତା। ଆର୍ ଆରୁ ଆଣିଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ନା ଗୋ। ଆମର ଯୁଗେ ଯୁଗେ ଥିବା ଯେ ଶୁନ ତ। ଗୁଡ଼ର ଲିତା ବୋଇଲେ କାଣା ଗୋ? ହଏ, ହେ, ଭାଧାନୀ ଲିତା ବଇନି। କାଣା ସେ ବୋଇଲ? ଲିତା ବଇନି କି? ଗୁଡ଼ର ଅଲତା ବଇନି। ଓ, ଅଲିତା ବୋଇଲ। ମତେ ଦେଖୁଛୁ ହେନ୍ତା, ଦେଖ, ପଚରେ ଦେଖ, ଯେତେ ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ଇ ଗୁଟେ ଅଡ଼ିଆଟା ଗୁଟେ ଗୋ। ମୋର ବୟସ କାଣ ବୁଢ଼ୀ, ମୋର କଥାଟା ବି ବୁଢ଼ୀ। ଆମର ଯେତେ ବି ଆମର ୟୁଟ୍ୟୁବର ଆଜ୍ଞା ମାନେ ଅଛନ୍, ପଚରେ ଦେଖ। ଏ ବୁଢ଼ୀ ହେଲାନୁ ବୋଲଛୁ। ମୁଇଁ ଅଲତା ବାବୁରେ। ଘରୁ ନାଇଁ ବାହାରେ। ବୁଢ଼ୀ। ହେଲେ ଦିଶୁଛେ ଖାଲି ବୁଢ଼ୀ, ହେଲେ ତାର ମନ ବୁଢ଼ୀ ନୁହେଁ ସେ। କେନ୍ତା ସେ? ସଖା, ହେତିର୍ ଲାଗି ତ ଆମର ୟୁଟ୍ୟୁବର ଭାଇ ମାନେ ଯେତେ ଆସିଛନ୍, କାହାର ଲାଗି ଆଇଛନ୍? ମୋର୍ ଲାଗି। ସୟନୀକେ ଫଟୋ କରବାର୍ ଲାଗି ଆଇଛନ୍। ହଏ, ତିନ୍ ତ। ସେ ଫଟୋ ନେବେ ଆର୍ କାଁ କରବେ? କାଁ କରବେ? ତାକର ଦିବାରେ ଟାଙ୍ଗବେ ଆର୍। ଇଟାକେ କିଏ କରବା ବୋ? ଇଏ ଫଟୋ କର, ଯେତେ ୟୁଟ୍ୟୁବର ଅଛନ୍ ଆଜ୍ଞା, ସବୁ ପଚରେ ଦେଖ, ସବେ ପାରେ ପାରେ ମୋର୍ ଠାନେ ହେଲେନ। ଫଟୋ କରବାର୍ ଲାଗି ଆଇଛ? ଆର୍ କାର୍ ଲାଗି ସେ ଆଇଛନ୍? ହେତି ଲାଗି ମାମୁଁ ଗୋ, ଆଗ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ସିନ୍ଦୁର କଜଲ ଡିସ୍କୋ ଫିତା, ଆର୍ ରାନୁ ଆଣି ଦେବ ଗୁଡ଼ର ଲିତା, ଗୁଡ଼ର ଲିତା ଗୋ। ଆମର ଯୁଗେ ଯୁଗେ ଥିବା କଥା, ଆମର ଯୁଗେ ଯୁଗେ ଥିବା କଥା ରସିଆରେ। କାଲ୍ ମୁଇଁ ଇଟାକେ କିଏ କରବା ଫଟୋ ବୋଲେ ଯେ? ସକାଲ ପାଇଲେ ଉଠବୁ, ମୁହଁ ଧୁଇବୁ ଆର୍ ଖାଲି ମୋବାଇଲ ସଟାବୁ, ଦେଖବୁ କେତେ ଫଟୋ ବାହାରବା। ଏ, ସେ ଚାର ଆଙ୍ଗୁଳିଆଟା। ଯେ ବାବୁ, ଓ। ଆନଦେବାଟା ଆନଦେମି। ହଁ। ହେଲେ ମୁଇଁ ଜାଣା ଜାଣା ବୋଲଛେ, ଇଟା ଆନଦେବ ତ? ହଁ, ଆନଦେବି। ଇ କେନେ ଥିବ? ମୁଇଁ ହେ କଦମ ଗଛେ ଥିମି ଗୋ। କଦମ ତଲେ ଥିବ? ହଁ, ହଁ। ଇ କଦମ ତଲେ ଟେକିଥିବୁ। ଯା, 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 ମନେ କଲୁ ତ। ହଏ, ମନେ କଲୁ ତ, ମନେ କରତା। ମନେ କଲୁ ତ ବୋଲବୁ। ଓ, ମନେ କଲୁ ତ ବୁଆ। ନାତି। ବାବୁ, ତୁଇ ନାଇଁ କରି। କଥା ନାଇଁ ଜାନୁ। ଯାହା ଦେବୁ ତ ଦେବୁ, ମୁଇଁ ଫେର୍ ଦେମି ଗୁଟେ ଜିନିଷ। ଆରେ, ମୋରଟା ବି ତୁଇ କର ବାବୁ। ମୁଇଁ ନିଜେ। ହଁ, ସବୁ ହିସାବ କିତାବ। କେନ୍ତା ଜିନିଷ ଦେମି ଜାଣିଛ କି ନାଇଁ? ଯେ ମୁଇଁ ଟିକେ କହୁଛେ। ହଁ। ତମେ କେତେ ପାହାରେ ହେଇଥିଲ, ଇ କହ। କେତେ ପାହାରେ? ଇଠାନକେ ହେଇଥିଲେ କହେବେ। ଇନକେ ଆଇଥିମୁ ହାରାହୁରି 60-70। ଯେତେ ବି ଆଇଥ କହେବେ। ହଏ, ହେତ୍କି ଦୂରେ ଆର୍ ଦେଇଦେବେ। ତ ବାବୁରେ। ଘରେ କହିଦେବେ ନା ଗୋ ବାବୁ। ଠିକ୍ ଅଛି, ନାଇଁ, କହିଦେମା ସାଙ୍ଗେ ସାଙ୍ଗେ। କହିଦେମା। ହଁ, କହିଦିଅ ଗୋ ବାବୁ, ଯେହେତୁ କେତେ ପାହାର ତମେ ଷ୍ଟେଜକେ ଆସିଥିଲ ଯେ। ଆଗ ଶୁଣ ଶୁଣ ଦୂତୀ ସହୀ, ଶୁଣ ମୋର ବଚନ। ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ଆର୍ ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ଯାହା ମତେ ପଚାରିଲେ, ଯାହା ମତେ ପଚାରିଲେ, ଦେଉଛି ପ୍ରମାଣ ଗୋ, ଶୁଣ ଦୂତୀ ଧନ। ତ କାଣା ହେଇଛେ? କାଣା ଗୋ? ଆଗୋ ଚାରି ପାଦେ ସଭାକୁ ଯେ ସଖୀ ମୁଁ ଅଇଲି। ଚାରି ପାଦେ ସଜନୀ ଗୋ ସଭାକୁ ଅଇଲି। ବୁଝାଇ କହିଲି ଆଜି, ବୁଝାଇ କହିଲି ଆଜି, ଏ ସଭା ମଧ୍ୟରେ ଗୋ, ଏ ସଭା ମଧ୍ୟରେ। ବୁଝାଇ କହିଲି ଆଜ୍ଞା, ଏ ସଭା ମଧ୍ୟରେ ଗୋ, ଏ ସଭା ମଧ୍ୟରେ। ତ ସଜନୀ, ଆଜ୍ଞା ମାନେ କେତେ ପଦରେ ମତେ ଏଇ ସଭାକୁ ଆଇଥିଲେ ବୋଲଛେ। କେତେ ପଦରେ? ମୁଁ ଚାରି ପଦରେ ଆସିଥିଲି। ସତ୍ କଥା। ଯଦି ସେ ଚାରି ପଦର ନାଁ କହେମି, ବହୁତ ଲେଟ୍ ହେଇଯିବା। ସତ୍। ସମୟ ନାଇଁ ନା? ହଏ, ହଏ। ତ କାଣା ହେଇଛେ? କାଣା କହେବୁ? ଯଦି ଅବିଶ୍ୱାସ ଆଜ୍ଞା, ଆହେ ସାଧୁ ସନ୍ତ। ଯଦି ଅବିଶ୍ୱାସ ଆଜ୍ଞା, ଆହେ ସାଧୁ ସନ୍ତ। ବ୍ରହ୍ମ ବୈବର୍ତ୍ତରେ ଅଛି ହଇଏ ଲେଖା ତହିଁ ଗୋ, ସେହି ଲେଖା ତହିଁ। ବୁଝାଇ କହିଲି ଆଜି, ବୁଝାଇ କହିଲି ଆଜି, ସଭା ମଧ୍ୟେ ମୁହିଁ ଗୋ, ସଭା ମଧ୍ୟେ ମୁହିଁ। ତାହେଲେ ସଜନୀ, ମୁଇଁ ସେଇ କଦମ ଗଛ ତଲେ ଥିବି। ହେନ୍ତା ତ। ତମେ ଯାଅ, ଆର୍ ସେ ମୋର୍ ରାଧା ମାଇକେ ଆଣିବ। ଠିକ ଅଛେ, ହେନ୍ତା ହେଲେ ଜଗ ବାବୁ, ଇ କଦମ ତଲେ ଟାକିଥିବୁ ବାବୁ ଗୋ, ହେ ମୋର ସୁନା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଧନ ରେ, ଦୂତୀ ରାନୀ ଗୋ, ଧରି ଆନବୁ ରାଧିକା। ଆନମି, ଆନମି। ମୋର ଗୁନା ପକେଇଦେନି ନ ଗୋ, ତୋର୍ ଲାଗି ପୁରା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ରାନୀ ରେ, ଧନ ରେ, ସୁନା ରେ, ଧରି ଆନବୁ ରାଧିକା। ଇ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। କଦମ ତଲେ ଟାକିଥିବି ଧନ ରେ, ସୁନା ରେ, ରାନୀ ଗୋ, ଧରି ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। ଆନବୁ ରାଧିକା ଗୋ ଦୂତୀ, ଆନବୁ ରାଧିକା। ଆନମି ରାଧିକା ଗୋ ବାବୁ, ଆନମି ରାଧିକା। କଲେ କଲେ, କଲେ କଲେ, କଲେ କଲେ। ଏ କଦମ ତଲେ ଟାକିଥିବୁ ସୁନା ଗୋ, ହେ ମୋର ରଜା ଗୋ, ମୁଇଁ ଆନମି ରାଧିକା। ଇ କଦମ ତଲେ ଟାକିଥିବି ଧନ ରେ, ରାନୀ ଗୋ, ଧରି ଆନବୁ ରାଧିକା।